ທຸກຄົນ ສະບາຍດີ. ມື້ນີ້ໜຸ່ມອຽງຈັກເຫຼັກປ້ຳກໍຈັກຢູ່ໃສ ຊິມາເຕີມນ້ຳມັນກໍໄດ້ນີ້. ຄັ້ງແລກທີ່ໜຸ່ມອຽງມາເນາະ. ຄັນໜຸ່ມອຽງມາຜູ້ດຽວກໍຊິໄດ້ຢືນເຝົ້າ ອັນນີ້ຖ້າເຫຼັກປ້ຳມາເຕີມໃຫ້ແລ້ວ ເປັນແບບນີ້ນະ ສົ່ງຊ້າຍສົ່ງຂວາ ບໍ່ເຫັນໃຜ. ໂອ້ ເຂົາເຮັດແນວນັ້ນເນາະ ເບິ່ງ ເບິ່ງ. ກະລຸນານຳຫົວຈ່າຍໃສ່ຖັງ ຫົວຈ່າຍ ບີບຫົວຈ່າຍຄ້າງໄວ້ ຫົວຈ່າຍເດີ ບໍ່ແມ່ນຫົວໃຈເດີ. ຫົວຈ່າຍເດີ ບໍ່ແມ່ນຫົວໃຈເດີ. ຢຸດຫົວໃຈ ຢຸດຫົວໃຈກໍຕາຍຊິເນາະ. ເຫຼັກປ້ຳ ຖ້າເຮົາມາຄົນດຽວ ຖ້າເຫຼັກປ້ຳຢູ່ນີ້ແຫຼະນີ້ ມັນຕື່ມບໍ່ເປັນເດ້ນີ້ເນາະ. ຂອບຄຸນທີ່ໃຊ້ບໍລິການຄ່ະ. ຂອບຄຸນຄ່ະ. ມາໄທຄັ້ງແລກ ຕື່ມນ້ຳມັນບໍ່ເປັນ ມາຢືນເຝົ້າປ້ຳ ທີ່ແມ່ມາ ໂອ້ ລາວກົດປັບເລີຍ. ຮະ ມາອີກແລ້ວ ຕື່ມ ຢູ່ເອົາ 50 ບາດ. ເຕີມ 50 ກ່ອນນະ. ບໍ່ໄດ້ພໍລິດຊ້ຳ ແພງຢູ່ບໍ່? ຢູ່ບ້ານຍັງເປັນລິດຢູ່ເດ້ 100 ໜຶ່ງຊິໄດ້ 2 ລິດ. ຢູ່ບ້ານເຮົາໄດ້ຢູ່ລິດ. ໂອ້ຍ ບໍ່ ໃຫ້ 100 ໜຶ່ງ ຜູ້ເຮົາຈັ່ງ 100 ໜຶ່ງ 60 ນະພຸ້ນ. ໜ້ອຍດຽວໄດ້ 40 ພັນ ບໍ່ຮູ້ວ່າ 40 ພັນຕົກຢູ່ຈັກບາດ ຫຼາຍຢູ່ເນາະ. ເອົາ ພີ່ນ້ອງ ແຄ່ນີ້ລະ ເອົາມາໃຫ້ເບິ່ງວິທີຕື່ມນ້ຳມັນປະເທດໄທຄັ້ງແລກ.